དེ་རིང་ལེ་ནང་ང་ཨེ་པེགས་བོ་ཌི་མ་མི་ཊིང་ཁག་ཅན་ཅིག་སོང་། ཏེ་ནེ་ཀ་བོའི་ནང་ང་ཏེ་ནེ་ངན་ལ་མོལ་ཁན་ནང་བཞིན་ཏེ་ནེ་ཡིད་བཞིན་ནོར་བུ་ཏེ་ནེ་ལ་དྭགས་ནེ་གདན་འཁོར་ར་ཅིག་ཏེ་ནེ་ང་ཞའི་ཨེ་ཇི་ཊེ་ཤན་བོ་ང་ཏང་ཟུར་པོ་ཅོ་ཨིན། ཏེ་བོ་ངན་ལ་ཁྱབ་བསྒྲགས་ང་ཏང་ཅོས་ཏེ་ཨིན་པིན། ཏེ་ནེ་ཏེ་ན་བོའི་ནང་བཞིན་ཏེ་ནེ་ཨིན་ན་ཟླའི་ཚེས་10་ཨ་ལེ། ཏེ་ནེ་ང་ཏང་མར་ཊར་སི་ཀུན་ནེ་བག་ཡོད་དེ་ནོག། ང་ཏང་ན་ནིང་ནེ་བསོད་ནམས་དབང་ཕྱུག་གོ་ཨ་ཀ་ཨན་ཤན་ལ་བཞུགས་སའི་ན་ས་བོ་ལེ། ཏེ་ཀ་ནེ་ཏེ་ནེ་ཆོས་ཚོགས་ཚང་མའི་སྨོན་ལམ་ནང་ཉམ་པོ་ང་ཏང་ཏེ་བོ་འགོ་འཛུགས་ཅོ་ཅེས་ཨིན། ཏེ་ནེ་ཏེ་བོ་ཏེ་བོའི་ཕིའང་སྨོན་ལམ་ཏེ་བོའི་ཕིའང་ཨིན་ཀི་ང་ཞའི་ལས་འགུལ་བོ་ཡ་ཨེ་ཇི་ཊེ་ཤན་བོ་ཏེ་ནེ་རྒྱ་ནང་ནེ་རྒྱ་ཏེ་ནེ་ཞི་བ་ནང་ཉམ་པོ་ཡང་ཨིན་ནང་ང་ཏེ་ནེ་ཧི་ལིང་ས་ལང་ཟེར་ཏེ་ཟུག་ཕིང་ཅེས་སི་སྤེ་ར་མེད་པ་མ་ཞི་བ་ནང་ཉམ་པོ་ཨིན་ཟེར་ཁན་ནི་ཏེ་མེ་སེཇ་པའང་ང་ཞའི་ཏང་ཅེས་ཨིན། ཏེ་བོ་ཏེ་ནེ་ཉེ་ཞ་བརྒྱུད་དེ་ང་ཞའི་ལ་དྭགས་སི་མི་མང་ཚང་མ་ལ་ངན་ལ་ཤང་སྐུལ་ཏེ་ཡོད་དེ་ནོག། ཉེ་ཞ་སྐེ་རགས་ཆག་བསྡམས་ཏེ་བཞུགས་ཟེར་ཏེ་ལེ། ཏེ་ནེ་ཏེ་ན་ནང་བཞིན་ང་ཞའི་མི་མང་ཚང་མ་ལ་ཏེ་ནེ་ཞུ་བ་ཕུལ་ལད། ཏེ་ཞག་ག་ཏེ་ནེ་སྔ་ཏོག་གི་ཆུ་ཚོད་14་འི་ཀ་ལེ། ཏེ་ནེ་མར་ཊར་སི་ཀུན་ནེ་ང་ཏང་ན་སའི་ཀ་ཚང་མ་སྐྱོད་ཅེས་ལེ། ཏེ་ཀ་ང་ཏང་ཆོས་ལུགས་ཚང་མའི་ཏེ་ནེ་སྨོན་ལམ་ང་ཏང་བཏབ་པ་ཟ་ཅེས་ནོག། ང་ཏང་འདོད་དོན་ཀུན་སྒྲུབ་ཅེས་སི་ཕི་ཡ་ལེ། ཏེ་ནེ་ཏེ་ན་ང་དམིགས་བསལ་ལེ་ལེ། ཏེ་ནེ་ཉེ་ཏུབ་ང་ཏང་ངི་ཨེ་པེགས་སི་མེམ་བར་སྐལ་ཏེ་ཡོད་དེ་ནོག། ཡུལ་ཚང་མ་ལ་ཏེ་ཀུན་ཏ་མ་ནེ་ཀ་ནེ་མེད་ང་ཏང་སྐྱོད་དགོས། ཏེ་ནེ་ཏེ་བོ་མན་པ་ཚང་མ་ང་ཏང་སུའང་ང་ཏང་ཡུལ་ལེ་དད་ཡོད་ནང་ཏེ་ཚང་མ་ཏེ་ཞག་ག་ཏེ་ནེ་ཏེ་ཀ་སྐྱོད་ཞུས་ཏེ་ང་ཞའི་ཞུ་བ་ཕུལ་ལད། ཏེ་ནེ་ཨི་སྟིང་ནེ་ཏེ་སྟིང་ནེ་ཅི་ཅོ་ཅེས་ཟེར་ཁན་བོ་ང་ཞའི་ཏུས་ཏུས་སི་ཀ་ལ་དྭགས་སི་མི་མང་ཚང་མ་ལ་ང་ཞའི་ཞུ་ཅེས་ཨིན། དག་ས་སྐབས་ཐོག་པོ་ཏེ་ནེ་ང་ཞའི་ཨི་སྨོན་ལམ་མི་སྐལ་བོ་མ་ནེ་ཏེ་ནེ་ཉེ་ཞ་ཞུ་བ་ཕུལ་ཏེ་མན། ཏེ་ནེ་ཨི་སྟིང་ནེ་ངའི་བསོད་ནམས་དབང་ཕྱུག་ག་ངའི་ཞུ་བ་ཕུལ་ཨིན། ཨི་དག་ས་ཨི་སྤེ་ར་ཀུན་ཉེ་རང་ངི་ཧིན་དི་ནང་མོལ་ལ། तो आज लेह में एपेक्स बॉडी का एक बहुत ही ज़रूरी सभा हुई, जिसमें कि आगे क्या कार्यवाही रहेगी, उस पर बहस और बातचीत हुई। जैसा आप सभी को मालूम है कि जो आंदोलन लद्दाख में चल रही है, उसे एक तरह का गैप दिया गया था, क्योंकि परम पावन दलाई लामा जी यहाँ पर थे। तो अब उनके पधारने के बाद उसे दोबारा शुरू किया जाएगा और तीव्र से तीव्र ज़रूरत पड़ने पर की जाएगी, मगर शत प्रतिशत, 100% शांति के साथ की जाएगी। और आज हमने आप सभी के माध्यम से लद्दाख की जनता को ये बताना था कि पहला कदम इस 10 तारीख को आने वाले एक सर्वधर्म प्रार्थना सभा, जिसमें हर धर्म के, मजहब के लोग जुड़ेंगे और वो दुआ करेंगे कि लद्दाख की जो आंदोलन है वो सफल हो और वो शांतिपूर्ण हो और उसे पूरी तरह शांतिपूर्ण रखते हुए ज़्यादा से ज़्यादा लोगों को हम जुड़ने के लिए अपील करते हैं, क्योंकि हमारा जुड़ना ही एक संदेश होगा और हमारा तरीका भी एक संदेश होगा, जो कि प्रार्थना से होगी, पूजा से होगी, दुआ से होगी, ना कि किसी प्रकार के शोर शराबे या हिंसा से। तो ये अहिंसक, शांतिपूर्ण आंदोलन देश को और दुनिया को खासकर समझ में आए, इसलिए 10 तारीख को हम सब उम्मीद करते हैं कि पूरे लद्दाख से लोग यहाँ जो शहीद स्मारक स्थल है, यानी कि मार्टियर्स पार्क, जिसे एनडीएस छोर्तेन भी कहा जाता है, वहाँ पर हम सब मिलेंगे और सभी धर्मों के गुरु और लोग वहाँ पर प्रार्थना करेंगे, दुआ करेंगे। और इस दिन यूं तो हमारी उम्मीद है कि लद्दाख के सभी लोग एक संदेश देने के लिए अपने मांगों का ज़रूर जुड़ेंगे, मगर ख़ासकर उस दिन जो गांव-गांव से एपेक्स के प्रतिनिधि चुने गए हैं हाल में, पांच-पांच प्रतिनिधि हर गांव से, वो भी इसमें जुड़ेंगे और उन्हें हम अपील करते हैं, क्योंकि उनको कैसे हमें आगे इस आंदोलन को लेना है, उसकी भी हिदायत दी जाएगी। जो शांतिपूर्ण रास्ता एपेक्स बॉडी अपना रहा है, जैसा बापू का दिखाया हुआ रास्ता है, उसी के बारे में कैसे हर हाल में शांति से ही हम आगे बढ़ेंगे। कहीं अगर कोई भी गलत हुआ तो दूसरी तरफ से होगी, हमारी तरफ से नहीं, इतना शांतिपूर्ण होगा। ये सब चीज़ें सिखाने के लिए हम उनको भी आमंत्रित करते हैं और सारी जनता को आमंत्रित करते हैं। 10 तारीख को सुबह 11 बजे एनडीएस पार्क में। बाकी उसके बाद क्या-क्या आगे के सिलसिले होंगे, वो सिलसिलेवार तरीके से हम जनता को, लोगों को बताते रहेंगे। ये हमारा पहला कदम होगा। ཏེ་ནེ་ང་ཏང་ཨིན་ན་པར་པི་ན་ཏེ་ནེ་ MHA མང་པོ་དང་བན་ཅིག་སོང་ཏེ་ནེ་འགོ་པ་ཚང་མའང་བརྩོན་འགྲུས་མཛད་འདུག་གི་ཀ་ཐུབ་སྟན་ལོག་སྟེ་ཁྱོང་ཚར་ལ་ཏེ་སྐོར་ལ་ཀོག་སི་མང་ཀ་སེམས་ལེ། ང་ཞེ་ཚང་མ་ལ་རྒྱུས་ཟིན་ང་ཞེ་ཀ་ཐུབ་སྟན་ལ་མང་པོ་ང་ཞེ་ཞུ་བ་ཕུལ་པིན། ཏེ་ནེ་ང་ཏང་ཆོས་ཚོགས་མང་པོའང་ལེ་ཡང་ང་ཏང་གུ་རུབ་མང་པོས་སོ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 ་རང་རང་སྐྱོད་དེ་ཀ་ཐུབ་སྟན་ལ་ཏེ་ནེ་ཨེ་པེག་སི་བོ་ཌི་ནང་ང་ཏང་ལོག་སྟེ་སྐྱོད་ཟུགས་ཏེ་ང་ཏང་ཁོང་ལ་ཞུ་བ་ཕུལ་ཏེ་ནོག། ཏེ་ནེ་ཏེ་བརྩོན་འགྲུས་པོ་ང་ཞེ་པུ་ར་བ་ར་བར་བོར་ཅེན་ང་ཞ་རེ་བ་རག། ཏེ་ནེ་ག་ལེ་ང་ཏང་ལ་དྭགས་སི་མི་མང་སེ་ཅི་འདོད་པ་ཞིག་གོ་ཏེ་བོ་ཐུགས་ནང་བོར་ཏེ་ག་ལེ་ང་ཏང་ཨེ་པེག་སི་བོ་ཌི་ནང་སྐྱོད་ཅེས་སེ་ང་ཞ་རེ་བ་ཨིན་ལེ། ད་ལེ་ཟུག་ཤིག་ཚོར་འདུག་པ་ལེ། ཏེ་ནེ་ཀ་ཐུབ་སྟན་ལེ་ཏེ་ནེ་པོ་ལི་ཊི་ཀལ་ཨིན་ན་སུ་བཞུགས་ཏེ་ན་ཁོང་ཧི་ཀ་མ་བཞུགས་ན་ཏེ་ནེ་ང་ཇོയിན་ཅོ་ཅེས་སི་བསམ་པ་ཞིག་ས་ལེན་ཟེར་ཁན་ཡང་ཟུག་ཤིག་མོལ་ལ་མཛད་འདུག་པ་ལེ། ཏེ་ཀ་ང་ཞ་ལྟ་ཤོད་ཙ། ད་ཏེ་བོ་ང་ཏང་སྤེ་ར་མང་པོ་ཡོད་ཀྱག། ཅི་ཚང་མ་ཞིག་པྲེ་སི་ཀ་ཟེར་དགོས་ཤེས་སང་ངི་བསམ་པ་ན་ང་ཞ་ཁག་ཅན་ཚོར་ར་མི་རག་ཡ་ལེ། ང་ཏང་ཞལ་ལྟ་ཞིག་བཏང་ཡོད་ན་ཏེ་བོ་ན་སྤེ་ར་མང་པོ་ཞིག་ཡོང་ནོག། ཏེ་ནེ་ཞལ་ལྟ་བོ་ཨོན་གོ་ཡིང་ཨིན་ནོག། ག་ལེ་ང་ཏང་ལོག་སྟེ་སྐྱོད་ཟེར་ཅེས་པོ། ཏེ་ནེ་ཅི་ཞལ་ལྟ་སོང་མ་སོང་ཟེར་ཁན་ཚང་མ་ང་ཏང་ཚང་མ་པབ་ལིག་ན་ཟེར་དགོས་ངེས་བསམ་པ་ན་ཁག་ཅན་མི་རག་བསམ་རག། ཀ་ལེ་ད་ཨི་སང་ལ་KDA ནང་ཨེ་པེག་སི་ཉིས་ཀའི་ཇོയിན་རེ་ཟོ་ལུ་ཤན་ནི་ནང་ཁོ་ང་ཏང་ MHA ཀོམ་པོ་ཟི་ཤན་ནི་ཀ་ཨིན་ཊར་ཕིയར་མ་ཅོ་ཞུས་ཏེ་ནོག་པ་ལ་ལེ། ཨིན་ནའང་ཀོག་ཤིག་ཟེར་ཏོ་ཀ་ལེ་ MHA next round of meeting ནི་ཌེཊ་མི་ཏང་ཅེས་པོ་དེ་མེ་ནང་ཀོམ་པོ་ཟི་ཤན་ལ་མ་འགྲིག་ག་ཌི་ལེ་ཅོ་ཨ་ཛད་ཏེ་ནོག་ཀོག་ཤིག་མོལ་ལེ། ད་ཏེ་བོ་མང་ཆེ་ངེ་ཞེ་ངེ་བསམ་པ་ན་ང་ཏང་ངི་གཞུང་ང་དྲི་དགོས་ཤེས་ཨིན་ནོག་ལེ། ང་ཞ་ཨོ་ཕི་ཤལ་ལི་མ་ནེ་ཨི་ཟུག་ཟེར་ཁན་ཅིག་ཅང་ལོན་ཅིག་མ་ལེབ་པ་དག་ས་ཚུགས་པ། ཕོར་མ་ལི་ལོན་ཟེར་དགོས་པ་ལེ། ཀོམ་པོ་ཟི་ཤན་བོ་ངེ་ཞེ་ང་ཞ་ཨི་བོ་འགྲིག་ག་རག་འགྲིག་ག་མི་རག་ཟེར་ཁན་ཅིག་ཨི་ཟུག་ཤིག་ MHA ཕྱོགས་ནེ་ང་ཞ་དག་ས་ཚུགས་པ་མ་ལེབ་ཀྱག་ལེ། ཨེ་པེག་སི་ཕྱོགས་ནེ་ཨི་མི་ཨི་མི་ཡོང་ཅེས་ཨིན་ཏེ་ནེ་ཨི་ཀོན་སར་ནི་ཀ་ཞལ་ལྟ་སལ་ཅེས་ཨིན་ཟེར་ཁན་ནི་ཁོང་ལ་པྲོ་པོ་ཟལ་ཅིག་ཀ་ལ་ཛད་ཏེ་ནོག་ལེ། MHA ཀལ་ཏེ་ཨིན་ང་ཞ་དེ་ཞག་ཨི་གེ་བྲིས་ཏེ་བཏང་སྟེ། ཡོ་ལན་མ་ལེབ། ཏེ་བོ་ཅང་ལན་མ་ལེབ། ནིའུ་ཞིག་ཅོས་སེ་འདུག་པ་ལེ། ཏེ་ན་ཨི་རང་སབ་ཀོ་མི་ཊི་ནེ་མེད་ཐེམ་ཟེར་ཁན་ནི་ཙོགས་ཤིག་ག་ནིའུས་པོ་འདུག་པ་ཏེ་ཀ་ཀོག་ཤིག་ཉེ་རང་ཀོག་ཤིག་འདུག་པ་མོ་འདུག། ཨ་ཅག་ཏོ་ཨིན་ན་ཟུག་ག་ངེ་བསམ་པ་ན་ཅང་ཝའི་རལ་ཞིག་ང་ཏང་སོང་སྟེ་མི་ནུག་ཡ་ལེ། ད་ཨིན་ན་ཟུག་ག་ལོན་ཞིག་ཁྱེར་ཏེ་ཞུ་ཁན་ཙོགས་ཤིག་འདུག། མར་ལོན་པོ་འདྲ་འདྲ་མ་ཐོབ་ཁན་ཙོགས་ཤིག་འདུག། ཏེ་ན་ང་ཏང་ཨིན་ན་ཟུག་ཅ་ལག་ཁ་ཅིག་ང་ཏང་སྟུན་ཏེ་ང་ཏང་ཆ་དགོས་ཤེས་ནོག་ཞུ་ཁན་བོ་ཞུས་པིན། ཨིན་ནའང་ང་ཏང་སབ་ཀོ་མི་ཊི་ན་དག་ས་ཏུས་སི་ཀ་ང་ཏང་ཕྱི་མི་རིགས་ཡོང་དགོས་སེ་འགྲོ་ཡ་ཅི་ཆ་དགོས་ཤེས་ནང་ཏེ་འོ་སྟུན་ཏེ་ཆ་དགོས་ཟེར་ཅེས་ཤིག་མ་གཏོགས་ང་ཏང་ཡང་ཅང་ཏེ་ན་ང་ཏང་ཡང་ནང་ཁུལ་ལི་ང་ཏང་ཟེར་རེ་ལོ་ཤེས་ཡོད་ཅེས་ཤིག་ཡ་མི་རིགས་ཅེས་ཤིག་ཏེ་ཟུག་ཤིག་ཅང་མེད་ལེ། ཀ་ལེ་ཨི་སང་སྔན་ལ་ཏེ་ CC ནང་ཏེ་ནེ་བ་ཀི་ BJP press conferences གུན་ཉེ་ཞ་གཟིགས་ཏེ་འགྲོ་ཏེ་བས་ན་ཁོང་ཡང་ཏུག་ཅི་མོལ་འདུག། ང་ཏང་ཨེ་པེག་སི་བོ་ཌི་བོ་ཁྱེར་ཏེ་ནང་ཏེ་ནེ་ང་ལ་ཀ་ཟུག་ཤིག་ཡོད་པིན་དག་ས་ཏེ་བོ་མི་རུག་ཨི་བས་ནང་ཁོ་ག་སྤེ་ར་མ་མང་པོ་འདུག་ཟེར་ལེན་ཆ་རུག། ཏེ་ནེ་པོ་ལི་ཊི་ཀལ་པར་ཊིས་གུན་ཨི་ནང་ང་ཏང་ཐེན་ཏེ་ནང་ཏེ་ནེ་ཆོས་ཚོགས་གུན་ཏེ་ནེ་རི་ལི་ཇི་ཡས་ཁོ་རང་གུན་ནེ་ཨི་བོ་སྐྱེལ་ལ་ཁྱེར་དགོས་ཤེས་ཨིན་ནོག་ཞུ་ཁན་བོ་ཀ་ལེ་ཀོག་ཤིག་མོལ་ལེན་ལེ་ཐོག་པེ་ཀ་ལེ། ཏེ་བོ་ད་ང་ཞེ་གོ་མེ་ཀ་ཟེར་ཏེ་ཉ་ལེ་རི་ལི་ཇི་ཡས་ཆོས་ཚོགས་ཚང་མ་གཅིག་པོ་ལོག་སྟེ་ཏེ་བོ་ནེ་གོ་ཅོས་ཏེ་སྤེ་ར་ཞལ་ལྟ་དང་ཆ་ཅེས་པོ་ཏེ་བོ་ང་ཞ་ལྡེ་མོ་མ་ཏེ་བ་མ་ཚོར་ལེ། ཅི་ཟེར་ན་ཨི་ནང་ང་ཏེ་ནེ་མི་སྤེ་ར་དང་ཁན་རྒྱལ་ལ་རིག་གོ་ཏེ་མ་ནེ་ཉན་ཅེས་སང་མ་ནོག་ག་ལེ། ཏེ་ནེ་ཀ་བ་ང་ཏང་ཕུན་སུམ་ཚོགས་པའང་ཟེར་ཉན་ཅེས་མ་ནོག། ཏེ་ནེ་རི་ལི་ཇི་ཡས་ཨ་ཟུག་ཚང་མ་ཏེ་བོ་གཅིག་པོ་ཆ་ཅེས་པོ་ཏེ་ནེ་ཏེ་བོ་ད་ང་ཞ་ལྡེ་མོ་མ་ཚོར་ཡ་ལེ། ཏེ་ནེ་ཏེ་བོ་ང་ཞའི་ལོན་ཐོ་རང་བཅུག་སྤིན། ཏེ་བོ་ཉན་ཅེས་མ་ནོག་ཟེར་ཏེ། ཏེ་ན་ཙོགས་ལ་ལེ་ནེ་ཅིག་པོ་མན་པ་ཀར་གིལ་ནེ་ KDA ཡང་ནོག་པ། KDA པོ་ལི་ཊི་ཀལ་བོ་ཌིས་ཀྱང་མང་ཆེ་ཡིན་ནོག་ལེ། སོང་པ་མན་ཡང་ཌེ་མོ་ཀྲེ་སི་པྲོ་སེས་སི་ནང་ང་ཌེ་མོ་ཀྲེ་ཊིག་པར་ཊི་གུན་ནེ་འཐུས་མི་ཡོང་མ་གོས་ཟེར་ན་ཨན་ཌེ་མོ་ཀྲེ་ཊིག་གྱུར་ཆོག་པ་ལེ། ཅིག་གཉིས་པ་ཏེ་བོའང་ཨེ་པེགས་པའི་ཐག་མ་ཆད་ད་ལ་ཨ་ངོ་ཞིག་ནེ་ཟེར་རད་ན་ཏེ་བོ་ཙ་པིག་མ་འགྲིག་ག་ཙོགས་པོ་མི་ཊིང་ངི་ནང་མཐོང་། ད་ཏེ་ཐོ་རེ་སེབ་ཊེམ་བར་ན་ཨེ་ཟུག་ཞིག་ལིངས་ཏེ་འདུག་པ་ཡ་ལེ། ཏེ་ནེ་ཏེ་ན་སུ་སུ་རིག་སྐྱོད་ཅེས་ཟེར་ན་ 11, 12 སེབ་ཊེམ་བར་ན་ཨེ་པེགས་ནང་ KTA ཕྱོགས་ནེ་མི་མང་མང་པོ་ཞིག་ན་སྐྱོད་ད་མཛད་ཅེས་ཟེར་ཁན་ཅིག་ཟུག་ཞིག་ཕིངས་ཏེ་འདུག་པ། ཀར་སྤེ་ར་ཏང་ལ། སྤེ་ར་ཏང་ལ་ང་ཏང་ཡོང་ཟེར་ཏེ་ཕོར་མ་ལི་ང་ཏང་ང་ད་རུང་ལོན་ཅིག་མ་ལེབ་བ་ནོག་པ་ལེ། ཏེ་བོ་ལེབ་བ་ཅིག་ང་ཞའི་ཚང་མ་ཞུ་ཅེས་ཟེར་ནོག་ཨི་བོ་ན་སུ་སུ་ཆེན་ཟེར་ཁན་བོ། ཀ་ས་ཕོར་མ་ལི་ང་ཏང་ཨིན་ཝི་ཊེ་ཤན་ལེབ་སྟེ་མ་ནེ་ཏེ་བོ་ཟེར་ཤེས་ཤེས་མ། ཀ་ལེ་ཏེ་ནེ་ཐོ་རེ་དཱས་ཏེ་ནེ་ཉེ་ཞ་རང་ཅིག་པེ་མཛད་ཅེས་ནོག་ཨེ་པེགས་བོ་ཌི་ཅིག་པེ་ཡ་ཀར་གིལ་ལ་ཨིན་ན་ཙོགས་ཡང་ KTA ཡང་མཛད་ཅེས་ནོག་ཀར་གིལ་ལ་སྐབས་ཐོག་ང་ཞའི་ཅོ་ཅེས་མ་ནེ་ཡ་ལེ་གོ་ཟུག་པོ་ཨི་ཀ་ནེ་ཅོ་ཅེན། ཨིན་ན་ང་ཞ་ཀར་གིལ་ནེ་པོ་ང་ཞའི་ཊབས་ཀྲོས་ཅོས་ཏེ་ཨི་ནེ་འོང་བ་ཅི་ལས་འགུལ་སྤྲུལ་ཅེས་ན་ཊབས་ཅོས་ཏེ་མ་ནེ་འགྲུལ་ཅེས་མ་ནེ་ཡ་ལེ། Thank you.